እሺ፣ ጸሎት ደሞ ግበርልና፣ ረቡ ግበር ጸሎት። የኔታ ግበራ፣ በዓል። በል፣ በል፣ ዳ ግበሮ፣ ሃይ። ዋ። ዘይኸውን ነገር። በል፣ በል፣ ዳ። በስመ አብ ወወልድ ወመንፈስ ቅዱስ አሐዱ አምላክ አሜን። ሰላም አጀሚሩ ሰላም ይፈጽመና እግዚአብሔር አምላክና። አቡነ ዘበሰማያት። ሰላም ለኪ ድንግል ኢየሱስ ክርስቶስ ከመ ይትረፈ። እሺ፣ ሕራይ፣ ሎማዓንቲ ዘረፋ እዩ ዘለና፣ ተቐበሉ በሉ። መን እዩ ዝቕበል? ስማዕ ኣለ። እግዚኣብሔር ይመስገን። እንተ ከመይ ውዒሎም? እግዚኣብሔር ይመስገን። ደሓን ዶ ውዒልኩም? እግዚኣብሔር ይመስገን። ዲያቆን ፍኖተ ብርሃን ወይ ዮሃን ተቐቢለና ኣለና። ሰመረ ኸዓ ድያ ትኾን? ኣያ ትኾን ዘሎ። በቃ እምበኣር ንስኻ ተኸታተል፣ ብደንብ ጌርኩም ተኸታተልዎም እዞም ዝንጉይ ሰዓት ዘሕልፉ ዘለዉ። ሕራይ፣ ፍኖተ ብርሃን ተቐበል። ፍኖተ ብርሃን ኣለኻ ዶ? ኣለኹ። ኣይጥዕመካ ድዩ? እየ፣ ኣይጥዕመኒ። እሺ። ይፍቲ፣ ይፍቲ ብቐሺ። እግዚኣብሔር ይመስገን፣ ከመይ ውዒልኩም ማሕበር ይቕሬታ? እግዚኣብሔር ይመስገን። ደሓን ዶ ውዒልኩም? ኣምላኽ ይመስገን። እሺ። በል፣ በል እስኪ ስሱዕ አንተ። ስሱዕ አንተ። ስሱዕ አንተ። ስሱዕ አንተ። መድኃኔ ዓለም ነዳይ። መድኃኔ ዓለም ነዳይ። ስሱዕ አንተ መድኃኔ ዓለም ነዳይ። እሺ፣ ሶሪ ያሬድ። ስሱዕ አንተ። አንተ መድኃኔ ዓለም ነዳይ። ስሱዕ አንተ መድኃኔ ዓለም ነዳይ። እስመ ኢያትረፈ አንተ። እምኅብስተ አዳም ጀጋይ። መልካም ነው። አምጣነ ትስእል ማየ። አምጣነ ትስእል ማየ። እንዘ ውስተ ገቦከ ማይ። እምዘ ነው? እንዘ ውስተ ገቦከ ማይ። እንዘ ውስተ ውስተ፣ እንዘ ውስተ ገቦከ። እንዘ ውስተ ገቦከ ጀጋይ። ማይ እባ። እንዘ ውስተ ገቦከ ማይ። አምጣነ ትስእል ማይ፣ ማይ ነው? ማይ፣ ኣጆኻ ፍጥን እናበልካ። አምጣነ ትስእል ማይ፣ አምጣነ ትስእል ማየ እንዘ ውስተ ገቦከ ማይ። አምጣነ ትስእል ማየ አምጣነ ውስተ ገቦከ ማይ። ስሱዕ እንዘ ውስተ፣ አንተ እንዘ ውስተ ገቦከ ማይ። እንዘ ውስተ ገቦከ ማይ። መልካም። ስሱዕ አንተ መድኃኔ ዓለም ነዳይ። አምጣነ ትስእል ማየ እንዘ ውስተ ገቦከ ማይ። ስሱዕ አንተ መድኃኔ ዓለም ነዳይ። አምጣነ ትስእል ማየ እንዘ ውስተ ገቦከ ማይ። ስሱዕ አንተ መድኃኔ ዓለም። አንተ መድኃኔ ዓለም ነዳይ። አምጣነ ትስእል ማየ እንዘ ውስተ ገቦከ ማይ። ስሱዕ አንተ አምጣነ ትስእል ማየ እንዘ ውስተ ገቦከ ማይ። እንዘ ውስተ ገቦከ ማይ። ስሱዕ አንተ መድኃኔ ዓለም። ስሱዕ አንተ መድኃኔ ዓለም ነዳይ አምጣነ ትስእል ማየ እንዘ ውስተ ገቦከ። ስሱዕ አንተ መድኃኔ ዓለም ነዳይ አምጣነ ትስእል ማየ አንተ መድኃኔ ዓለም ነዳይ አምጣነ ትስእል ማየ እንዘ ውስተ ገቦከ ማይ። እንዘ ውስተ ገቦከ ማይ። እሺ። መድኃኔ ዓለም ነዳይ አምጣነ ትስእል ማየ እንዘ ውስተ ገቦከ ማይ። ተርፈ በትር ለባሕቲቱ። ከፈ። ተርፈ። እሺ፣ ተርፈ። በትር ለባሕቲቱ። ተርፈ በትር ለባሕቲቱ። እምነ ጾመ ወልድ ማእድ። እምነ ጾመ ወልድ ማእድ። ኣብቲ ማእዲ ንበይኑ ተሪፉ ማለት እዩ። እሺ፣ ውሰዱ። ተርፈ በትር ለባሕቲቱ እምነ ጾመ ወልድ ማእድ። ተርፈ በትር ለባሕቲቱ አምጣነ ጾመ ወልድ ማእድ። ግደፍባ። ተርፈ በትር ለባሕቲቱ እምነ ጾመ ወልድ ማእድ። ማእድ። ተርፈ በትር ለባሕቲቱ አምጣነ ጾመ ወልድ ማእድ። ይቆራረጽ ኣሎ ዶ መስመር ኮይኑ? ናይ ጽቡቕ ኣሎ ባይዳ ግን እምነ እባ እሞ፣ እምነ በል እንድሕር ይስማዕ ሃልዩ እምነ በል። እምነ ጾመ ወልድ ማእድ። ተርፈ በትር ለባሕቲቱ እምነ ነው። እምነ ጾመ ወልድ ማእድ። እምነ ጾመ ወልድ ማእድ። የለን መስለኒ ዝንቀሳቐስ። እሺ፣ አምጣነ ፍጡነ ጸግቡ። አምጣነ ፍጡነ ጸግቡ። ጸናጽላተ ወርቅ አንጋድ። ጸናጽላተ ወልድ አንጋድ። አንጋድ፣ አዎ። እሺ፣ ኣጆኻ፣ ቀልጥፍ፣ ብዙሕ ኣለኻ። እሺ፣ አምጣነ ፍጡነ ጸግቡ ጸናጽናተ ወልድ አንጋድ። ጸናጽላተ። ጸናጽናተ። ጸናጽናተ ዘይኮነ ጸናጽላተ። ጸናጽናተ ወልድ አንጋድ። እምባ፣ ጸናጽላተ። ጸናጽላተ። እወ፣ እና ዘይኮነ ጸናጽላተ። ጸናጽላተ። እሺ፣ ተርፈ በትር ለባሕቲቱ እምነ ጾመ ወልድ ማእድ አምጣነ ፍጡነ ጸግቡ ጸናጽላተ ወልድ አንጋድ። ወርቅ፣ ጸናጽላተ ወርቅ አንጋድ። ጸናጽላተ ወርቅ አንጋድ። ተርፈ። ተርፈ። በትር ለባሕቲቱ፣ ተርፈ በትር ለባሕቲቱ እምነ ጾመ ወልድ ማእድ። ተርፈ በትር ለባሕቲቱ እምነ ጾመ ወልድ ማእድ። ጸመ ዘይኮነስ እምነ ጾመ ወልድ፣ ጾመ። እምነ ጾመ ወልድ ማእድ። አምጣነ ፍጡነ ጸግቡ ጸናጽላተ ወርቅ አንጋድ። እሺ፣ ተቐበሉ። ኣጆኻ። ተርፈ በትር ለባሕቲቱ እምነ ጾመ ወልድ ማእድ አምጣነ ፍጡነ ጸግቡ ጸናጽላተ ወርቅ አንጋድ። መልካም። ተርፈ በትር ለባሕቲቱ እምነ ጾመ ወልድ ማእድ አምጣነ ፍጡነ ጸግቡ ጸናጽላተ ወርቅ አንጋድ። በትር ለባሕቲቱ እምነ ጾመ ወልድ። ተርፈ በትር ለባሕቲቱ ተርፈ። ማእድ ጸናጽላተ ወርቅ አንጋድ። ተርፈ በትር ለባሕቲቱ አምጣነ ጾመ ወልድ ማእድ እምነ ጾመ ወልድ ማእድ ጸናጽላተ ወርቅ አንጋድ። ተርፈ በትር ለባሕቲቱ እምነ ጾመ ወልድ። እምነ ጾመ ወልድ ማእድ አምጣነ ፍጡነ ጸግቡ ጸናጽላተ ወርቅ አንጋድ። ተርፈ በትር ለባሕቲቱ እምነ ጾመ ወልድ አምጣነ ፍጡነ ጸግቡ። ተርፈ በትር ለባሕቲቱ እምነ ጾመ ወልድ እምነ ጾመ ወልድ ማእድ። አምጣነ ፍጡነ ጸግቡ ጸናጽላተ ወርቅ አንጋድ። አምጣነ ፍጡነ ጸግቡ ጸናጽላተ ወርቅ አንጋድ። ማእድ አምጣነ ፍጡነ ጸግቡ። ተርፈ በትር ለባሕቲቱ እምነ ጾመ ወልድ ማእድ። አምጣነ ፍጡነ ጸግቡ ጸናጽላተ ወርቅ አንጋድ። ማእድ። ተርፈ በትር ለባሕቲቱ እምነ ጾመ ወልድ ማእድ አምጣነ ፍጡነ ጸግቡ ጸናጽላተ ወርቅ አንጋድ። መስቀል ብእሲት። መስቀል ብእሲት። እስመ ማን ነው? መስቀል ብእሲት። መስቀል ብእሲት። እስመ ኦ ክርስቶስ ሐዘልከ። እስመ ኦ እስመ ኦ ክርስቶስ ሐዘልከ። እስመ ኦ ክርስቶስ ሐዘልከ። አዎ። እሺ፣ መስቀል ብእሲት እስመ ኦ ክርስቶስ ሐዘልከ። መልካም። መስቀል ብእሲት እስመ ኦ ክርስቶስ ሐዘልከ። መስቀል ብእሲት እስመ ኦ ክርስቶስ ሐዘልከ። እስመ ኦ ክርስቶስ ሐዘልከ። ወአንተ እንዘ ዘብእሲ። ወአንተ፣ ወአንተ እንዘ ዘብእሲ። እንዘ ዘብእሲ። ኣጆኻ፣ ወአንተ እንዘ ዘብእሲ። ወአንተ እንዘ ዘብእሲ። በእፎ ገበርከ። በእፎ ገበርከ። ወአንተ እንዘ ዘብእሲ በእፎ ገበርከ። መስቀል ብእሲት። መስቀል ብእሲት እስመ ኦ ክርስቶስ ሐዘልከ። ወአንተ እንዘ ዘብእሲ በእፎ ገበርከ። ዘንተ ግብረ። ዘንተ ግብረ። እንተ ያአስረከ ለከ። እንተ ያአስረከ ለከ። እንተ ያአስረከ ለከ። እንተ ያአስረከ ለከ። አጥብቆ፣ እንተ ያአስረከ ለከ። እንተ ያአስረከ ለከ። ለከ። እዚኣ ኣይትጠብቕን። እንተ ያአስረከ ለከ። ዘንተ ገበርከ እንተ ያአስረከ ለከ። ዘንተ ግብረ። ዘንተ ግብረ። እንተ ያአስረከ ለከ። እንተ ያአስረከ ለከ። ለከ። እሺ። ለከ። መስቀል ብእሲት። መስቀል ብእሲት እስመ ኦ ክርስቶስ ሐዘልከ ወአንተ እንዘ ዘብእሲ በእፎ ገበርከ። ዘንተ ግብረ እንተ ያአስረከ ለከ። ለከ። መልካም። መስቀል ብእሲት፣ መስቀል መስቀል ብእሲት እስመ ኦ ክርስቶስ ሐዘልከ ወአንተ እንዘ ዘብእሲ በእፎ ገበርከ። ዘንተ ግብረ እንተ ያአስረከ ለከ። መስቀል ብእሲት እስመ ኦ ክርስቶስ ሐዘልከ ወአንተ እንዘ ዘብእሲ በእፎ ገበርከ። ዘንተ ግብረ እንተ ያአስረከ ለከ። መስቀል ብእሲት እስመ ኦ ክርስቶስ ሐዘልከ ወአንተ እንዘ ዘብእሲ በእፎ ገበርከ። ዘንተ ግብረ እንተ ያአስረከ ለከ። መስቀል ብእሲት እስመ ኦ ክርስቶስ ሐዘልከ ወአንተ እንዘ ዘብእሲ በእፎ ገበርከ። ዘንተ ግብረ እንተ ያአስረከ ለከ። መስቀል ብእሲት እስመ ኦ ክርስቶስ ሐዘልከ ወአንተ እንዘ ዘብእሲ በእፎ ገበርከ። ዘንተ ግብረ እንተ ያአስረከ ለከ። መስቀል ብእሲት እስመ ኦ ክርስቶስ ሐዘልከ ወአንተ እንዘ ዘብእሲ በእፎ ገበርከ። ዘንተ ግብረ እንተ ያአስረከ ለከ። ዘንተ ያአስረከ ለከ። መስቀል ብእሲት እስመ ኦ ክርስቶስ ሐዘልከ ወአንተ እንዘ ዘብእሲ በእፎ ገበርከ። ዘንተ ግብረ እንተ ያአስረከ ለከ። እሺ፣ መልካም። በምንት ሰከቡ። በምንት ሰከቡ። ጸናጽላተ ወርቅ ዘብህቱ። ጸናጽላተ ወርቅ ዘብህቱ። በምንት ሰከቡ ጸናጽላተ ወርቅ ዘብህቱ። በምንት ሰከቡ ጸናጽላተ ወርቅ ዘብህቱ። በምንት ሰከቡ ጸናጽላተ ወርቅ ዘብህቱ። ወኢርእዩ ምጽአተ ጾሮሙ። ወኢርእዩ ምጽአተ ጾሮሙ። ጾመ ወልድ ባሕቱ። ጾመ ወልድ ባሕቱ። ባሕቱ። ጾመ ወልድ ባሕቱ። እሺ። በምንት ሰከቡ ጸናጽላተ ወርቅ ዘብህቱ ወኢርእዩ ምጽአቶሙ ነው። ምጽአተ ጾሮሙ። ምጽአተ ጾሮሙ። ጾመ ወልድ ባሕቱ። ጾመ ወልድ ባሕቱ። ሳልሳይ ቤት፣ ጸናጽላተ ወርቅ ኵሎሙ መፍቀርያነ ንዋም እሙንቱ። ጸናጽላተ ወርቅ ነው። አዎ፣ ጸናጽላተ ወርቅ ኵሎሙ። ጸናጽላተ ወርቅ ኵሎሙ። መፍቀርያነ ንዋም እሙንቱ። መፍቀርያነ ኣጆኻ፣ መፍቀርያነ ንዋም እሙንቱ። መፍቀርያነ ንዋም እሙንቱ። እሙንቱ፣ እሺ። እሙንቱ፣ እሺ። በምንት ሰከቡ? በምንት ሰከቡ ጸናጽላተ ወርቅ ዘብህቱ። በምንት ሰከቡ ጸናጽላተ ወርቅ ዘብህቱ። ወኢርእዩ ምጽአተ ኣዎ፣ ጽቡቕ፣ ምጽአተ ጾሮሙ። ወኢርእዩ ምጽአተ ጾሮሙ። ጾመ ወልድ ባሕቱ። ጾመ ወልድ ባሕቱ። ጾመ ወልድ ባሕቱ። ጸናጽላተ ወርቅ ኵሎሙ። ጸናጽላተ ወርቅ ኵሎሙ። መፍቀርያነ ንዋም እሙንቱ። መፍቀርያነ ንዋም እሙንቱ። መፍቀርያነ ንዋም እሙንቱ። በምንት ሰከቡ ጸናጽላተ ወርቅ ዘብህቱ ወኢርእዩ ምጽአቶሙ ነው። ምጽአት። ኣጆኻ እባ። ጸላኢ የብልካን ድዩ? ምጽአተ ጾሮሙ። ምጽአተ ጾሮሙ። ጾመ ወልድ። ጾመ ወልድ ባሕቱ። ጾመ ወልድ ባሕቱ። ኣጆኻ። ወኢርእዩ ምጽአተ ጾሮሙ ጾመ ወልድ ባሕቱ። ጸናጽላተ ወርቅ ኵሎሙ። መፍቀርያነ ንዋም እሙንቱ። መፍቀርያነ ንዋም እሙንቱ። በምንት ሰከቡ ጸናጽላተ ወርቅ ዘብህቱ ወኢርእዩ ምጽአቶሙ፣ ምጽአተ ጾሮሙ። ጸናጽላት ዘብህቱ። ጾመ ወልድ ባሕቱ ኣጆኻ። ጾመ ወልድ ባሕቱ። ጸናጽላተ ወርቅ ኵሎሙ። መፍቀርያነ ንዋም እሙንቱ። መፍቀርያነ ንዋም እሙንቱ። በምንት ሰከቡ ጸናጽላተ ወርቅ ዘብህቱ ወኢርእዩ ምጽአተ ጾሮሙ። ጸናጽላተ ወርቅ ባሕቱ። ጾመ ወልድ ደኣ። ከምኡ እንተ ኢሉ ደኣ ዜማ ክትብርኒ። ጾመ ወልድ ባሕቱ ነው። ጾመ ወልድ ባሕቱ። ጸናጽላተ ወርቅ ኵሎሙ መፍቀርያነ ንዋም እሙንቱ። መልካም። በምንት ሰከቡ ጸናጽላተ ወርቅ ዘብህቱ ወኢርእዩ ምጽአተ ጾሮሙ ጾመ ወልድ ባሕቱ። ጸናጽላተ ወርቅ ኵሎሙ መፍቀርያነ ንዋም እሙንቱ። በምንት ሰከቡ ጸናጽላተ ወርቅ ዘብህቱ። ምጽአተ ጾሮሙ ጾመ ወልድ ባሕቱ። ጸናጽላተ ወርቅ ኵሎሙ መፍቀርያነ ንዋም በምንት ሰከቡ ጸናጽላተ ወርቅ ኵሎሙ ጾመ ወልድ መፍቀርያነ ንዋም። ጸናጽላተ ወርቅ በምንት ሰከቡ ጸናጽላተ ወርቅ ዘብህቱ። ጸናጽላተ ወርቅ ኵሎሙ መፍቀርያነ ንዋም እሙንቱ። ጸናጽላተ ወልድ ኵሎሙ። ጾመ ወልድ ባሕቱ ጸናጽላተ ወልድ ኵሎሙ። ጸናጽላተ ወልድ ኵሎሙ። ጾመ ወልድ ባሕቱ ጸናጽላተ ወልድ ጸናጽላተ ወልድ ኵሎሙ። ጸናጽላተ ወልድ ኵሎሙ መፍቀሬ ንዋም እሙንቱ ወይሬእዩ ምጽአተ ጾሮሙ። ጾመ ወልድ ባሕቱ በምንት ሰከቡ ጸናጽላተ ወርቅ ዘብህቱ። እሺ፣ ኣለኹም። እሺ፣ በምንት ሰከቡ ጸናጽላተ ወርቅ ዘብህቱ ወኢርእዩ ምጽአተ ጾሮሙ ጾመ ወልድ ባሕቱ። ጸናጽላተ ወርቅ ኵሎሙ መፍቀርያነ ንዋም እሙንቱ። እሺ፣ ጾመ ኢየሱስ ይብል። ጾመ ኢየሱስ ይብል። ጸናጽል ወቀርን። ጸናጽል ወቀርን። ኣጆኻ። ጾመ ኢየሱስ ይብል። ጾመ ኢየሱስ ይብል። ጸናጽል ወቀርን። ጸናጽል ወቀርን። ሐሜተ ማህሌት ኢትንብቡ። ሐሜተ ማህሌት ኢትንብቡ። ኢትንብቡ። እሺ፣ ጾመ ኢየሱስ ይብል ጸናጽል ወቀርን። ሐሜተ ንባብ እንዳለመድካ። ጾመ ኢየሱስ ይብል። ጾመ ኢየሱስ ይብል። ጸናጽል ወቀርን። ጾመ ኢየሱስ ይብል ጸናጽል ወቀርን። እሺ፣ ሐሜተ ማህሌት ኢትንብቡ። ሐሜተ ማህሌት ኢትንብቡ። ይትንብቡ። ኢትንብቡ። ኢትንብቡ። ኣጆኻ። እሺ፣ ሐሜተ ማህሌት ኢይትንብቡ። ኢትንብቡ። ትዛረቡ ማለት እኮ ነው። ኢትንብቡ። እሺ፣ ኢትንብቡ። እሺ፣ ሐሜተ ማህሌት ኢትንብቡ። ጾመ ኢየሱስ ይብል ጸናጽል ወቀርን። ጸናጽል ወቀርን ዘይኮነ፣ እሱ ናይ ዋይ ዜማ ንባብ እዩ። ጸናጽል ወቀርን። ጸናጽል ወቀርን። ሓደ እቲ ቀዳማይ ማለት እዩ። ጾመ ኢየሱስ ይብል ጸናጽል ወቀርን ሐሜተ ማህሌት ኢትንብቡ። መልስ ሓንሳብ። ጾመ ኢየሱስ ይብል ጸናጽል ወቀርን ሐሜተ ማህሌት ኢትንብቡ። ጾመ ኢየሱስ ይብል ጸናጽል ወቀርን ሐሜተ ማህሌት ኢትንብቡ። ጾመ ኢየሱስ ይብል ጸናጽል ወቀርን ሐሜተ ማህሌት ኢትንብቡ። ሐሜተ ማህሌት ኢትንብቡ። ጾመ ኢየሱስ ይብል ጸናጽል ወቀርን ሐሜተ ማህሌት ኢትንብቡ። ጾመ ኢየሱስ ይብል ጸናጽል ወቀርን ሐሜተ ማህሌት ኢትንብቡ። መሊስካ ዶ? እሺ። አናግድ አብትር። አናግድ አብትር። አናግድ አብትር። አናግድ አብትር። እመ ይመስሉ ዘሰከቡ። እመ ይመስሉ ዘሰከቡ። አናግድ አብትር እመ ይመስሉ ዘሰከቡ። አናግድ አብትር። አናግድ አብትር። እመ ይመስሉ ዘሰከቡ። አይዞህ። እሺ፣ እመ ይመስሉ ዘሰከቡ። ጾመ ኢየሱስ ይብል ጸናጽል ወቀርን ሐሜተ ማህሌት ኢትንብቡ። አንጋድ አብትር እመ ይመስሉ። አናግድ። አናግድ። አናግድ አብትር። አጥብቆ። አናግድ አብትር። አናግድ አብትር። ወይም ደግሞ አንጋድ አብትር ማለትም ትችላለህ። እመ ይመስሉ ዘሰከቡ። እመ ይመስሉ ዘሰከቡ። አምጣነ እሉ አብትር። አምጣነ አብትር። አምጣነ እሉ፣ አምጣነ እሉ አብትር። አምጣነ እሉ፣ አምጣነ እሉ አብትር። ነዊሞሙ። ነዊሞሙ። ይቋራረጽ ድዩ ዘሎ ኮይኑ ናተይ ብርሃን ወላ ብነብስኻ ኢኻ? ሕጂ እኳ ኣይቋረጽን፣ ለኣንተ እምበር ሕጂ ይቋረጽ ዘሎ። ይቋረጽ ኣሎ ምሽ ዶ? ኣነ ሓበል ወፂአ ከኣቱ። መልሶ ጾመ ኢየሱስ ይብል። እሺ። አምጣነ እሉ አብትር። አምጣነ እሉ አብትር። ናሁ ኢኖሙ። ናሁ ኢኖሙ። እስመ ለንዋም ቀርቡ። እስመ እምንዋም ቀርቡ። እስመ ለንዋም። እስመ ለንዋም ቀርቡ። ኣጆኻ ምልስ ኣብላ ቅልጥፍ ኢልካ። ጾመ ኢየሱስ ይብል ጸናጽል ወቀርን ሐሜተ ማህሌት ኢትንብቡ። አንጋድ አንጋድ አብትር እመ ይመስሉ ዘሰከቡ። አምጣነ እሉ አብትር ናሁ ነዊሞሙ። ናሁ ኢኖሙ፣ ኢኖሙ። እነሆ ደቀሱን ማለት። አምጣነ እሉ አብትር ናሁ ኢኖሙ። እስመ ለንዋም ቀርቡ። እስመ ለንዋም ቀርቡ። እስመ ለንዋም ቀርቡ። እሺ። ጾመ ኢየሱስ። ጾመ ኢየሱስ ይብል ጸናጽል ወቀርን ሐሜተ ማህሌት ኢትንብቡ። አንጋድ አብትር አመ ይመስሉ ዘሰከቡ። ጾመ ኢየሱስ ይብል ጸናጽል ሐሜተ ማህሌት ኢትንብቡ። አንጋድ አብትር አመ ይመስሉ ዘሰከቡ። አምጣነ እሉ አብትር ናሁ እስመ ለንዋም። ጾመ ኢየሱስ ይብል ጸናጽል ወቀርን ሐሜተ ማህሌት። እመ ሰከቡ። አምጣነ እሉ አብትር ናሁ ኢኖሙ እስመ ለንዋም ቀርቡ። ጾመ ኢየሱስ ይብል ጸናጽል ወቀርን ሐሜተ ማህሌት ኢትንብቡ። አንጋድ አብትር እመ ይመስሉ ዘሰከቡ። አምጣነ እሉ አብትር ናሁ ኢኖሙ እስመ ለንዋም ቀርቡ። አምጣነ እሉ አብትር ናሁ ኢኖሙ እስመ ለንዋም ቀርቡ። ጸናጽል ወቀርን ሐሜተ ማህሌት ኢትንብቡ። አንጋድ አብትር እመ ይመስሉ ዘሰከቡ። አምጣነ እሉ አብትር ናሁ ኢኖሙ እስመ ለንዋም ቀርቡ። ናሁ ኢኖሙ እስመ ለንዋም ቀርቡ። ጾመ ኢየሱስ ይብል ጸናጽል ወቀርን ሐሜተ ማህሌት ኢትንብቡ። አንግድ ነው፣ አንግድ አብትር። አንጋድ ወይ አንጋድ በለሽ፣ አንጋድ አብትር። አንጋድ አብትር እመ ይመስሉ ዘሰከቡ። አምጣነ እሉ አብትር ናሁ ኢኖሙ። ኢኖሙ፣ ኣጆኻ። ኢኖሙ። ሚት ግበር ሮቢ። እሺ። እስመ ለንዋም ቀርቡ። እስመ ለንዋም ቀርቡ። እሺ፣ ኣጆኻ። በጊዜ ተወጥነ ነግሀ። በጊዜ ተወጥነ ነግሀ። ቅዳሴ ጸዊም። ቅዳሴ ጸዊም። በጊዜ ተወጥነ ነው። አዎ፣ በጊዜ ተወጥነ ነግሀ። በጊዜ ተወጥነ ነግሀ። ቅዳሴ ጸዊም። ቅዳሴ ጸዊም። እንተ ኢየሱስ ዘዘኢያሱ። እንዘ ኢየሱስ። እንተ ኢየሱስ ዘዘኢያሱ። እንተ ኢየሱስ እንዘ ኢያሱ። ዘዘኢያሱ፣ ኣጆኻ፣ ክልተ ዘ እኮ እዩ። እንተ ኢየሱስ ዘዘኢያሱ። መልካም። በጊዜ ተወጥነ ነግሀ። በጊዜ ተወጥነ ነግሀ ቅዳሴ ጸዊም እንተ ኢየሱስ ዘዘኢያሱ። ቅዳሴ ምስ ተጀመረ ማለት እዩ። ናይ ኢየሱስ ቅዳሴ ምስ ተጀመረ ዳሽ ካልኣይ የሚበዝሕ እዩ። በጊዜ ተወጥነ ነግሀ። በጊዜ ተወጥነ ነግሀ ቅዳሴ ጸዊም እንተ ኢየሱስ ዘዘኢያሱ። መልሰሎም ሓንሳብ ምናልባት። በጊዜ ተወጥነ ነግሀ ቅዳሴ ጸዊም እንተ ኢየሱስ ዘዘኢያሱ። አረጋውያን አቅርንት። አረጋውያን አቅርንት። አረጋውያን አቅርንት። አረጋውያን አቅርንት። ቅዱስ ነው። ነቢሮሙ ያቄድሱ። ነቢሮሙ ያቀድሱ። ያቄድሱ። ያቄድሱ። እወ፣ ደኺምዎም ማለት ሽማግሌታት ኮይኖም። እሺ። አረጋውያን አቅርንት ነቢሮሙ ያቄድሱ። በጊዜ ተወጥነ ነግሀ ቅዳሴ ጸዊም እንተ ኢየሱስ ዘዘኢያሱ። አረጋውያን አቅርንት ነቢሮሙ ያቄድሱ። ወሕፃን በትር። ወሕፃን በትር። በብሂለ ታሕት ወላዕል። በብሂለ ታሕት ወላዕል። እንበለ አዕርፎ ያንሶሱ። መልካም። እንበለ አዕርፎ ያንሶሱ። እንበለ አዕርፎ ያንሶሱ። እሺ፣ እንበለ አዕርፎ ያንሶሱ። ቀውስጦስ ኣይረኣየን እምበር ምቐሰፎ ነይሩ። እሺ። እንበለ አዕርፎ ያንሶሱ። ያንሰሱ ዘይኮነስ ያንሶሱ። ማጥበቅ። እንበለ አዕርፎ ያንሶሱ። ያንሶሱ። አንሶሰወ። ያንሶሱ። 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 ያንሶ፣ ያንሶ። ያንሶሱ። እሺ። ወሕፃን በትር በብሂለ ታሕት ወላዕል። እንበለ አዕርፎ ነው። ኣጆኻ፣ እወ፣ እንበለ አዕርፎ ያንሶሱ። እንበለ አዕርፎ ያንሶሱ። በጊዜ ተወጥነ ነግሀ ቅዳሴ ጸዊም እንተ ኢየሱስ ዘዘኢያሱ አረጋውያን አቅርንት ነቢሮሙ ያቄድሱ ወሕፃን በትር በብሂለ ታሕት ወላዕል እንበለ እንበለ አዕርፎ ያንሶሱ። እንበለ አዕርፎ ያንሶሱ። ልመልሶ፣ እሺ። በጊዜ ተወጥነ ነግሀ ቅዳሴ ጸዊም እንተ ኢየሱስ ዘዘኢያሱ አረጋውያን አቅርንት ነቢሮሙ ያቄድሱ ወሕፃን በትር በብሂለ ታሕት ወላዕል እንተ አዕርፎ ያንሶሱ። እንበለ አዕርፎ። እንበለ አዕርፎ ያንሶሱ፣ ያንሶሱ። እሺ፣ ተቀበልዎ። ቀዊም ድያ ጸዊም? ቀዊም ድያ? ጸዊም ድያ? በጊዜ ተወጥነ ነግሀ ቅዳሴ ጸዊም። ቅዳሴ ጸዊም፣ አዎ። እንተ ኢየሱስ ዘዘኢያሱ አረጋውያን አቅርንት ነቢሮሙ በጊዜ ተወጥነ ነግሀ ቅዳሴ ጸዊም እንተ ኢየሱስ ዘዘኢያሱ አረጋውያን አቅርንት ነቢሮሙ ያቄድሱ ወሕፃን በትር በብሂለ ታሕት ወላዕል እንበለ አዕርፎ ያንሶሱ። በጊዜ ተወጥነ ነግሀ ቅዳሴ ጸዊም እንተ ኢየሱስ ዘዘኢያሱ አረጋውያን ወሕፃን በትር በብሂለ ታሕት ወላዕል እንበለ አዕርፎ። በጊዜ ተወጥነ ነግሀ ቅዳሴ ጸዊም አረጋውያን አቅርንት በብሂለ ታሕት ወላዕል እንበለ አዕርፎ ያንሶሱ። በጊዜ ተወጥነ ነግሀ አረጋውያን አቅርንት ነቢሮሙ ያቄድሱ ወሕፃን ጊዜ ተወጥነ ነግሀ ቅዳሴ በጊዜ ተወጥነ ነግሀ ቅዳሴ ጸዊም ዘኢያሱ አረጋውያን አቅርንት ነቢሮሙ ያቄድሱ ወሕፃን በትር በብሂለ ታሕት ወላዕል እንበለ አዕርፎ ያንሶሱ። ወሕፃን በትር በብሂለ ታሕት ወላዕል እንበለ አዕርፎ ያንሶሱ። ዘኢያሱ አረጋውያን አቅርንት ነቢሮሙ ያቄድሱ ወሕፃን ቀርን በብሂለ ታሕት ወላዕል እንበለ አዕርፎ ያንሶሱ። ወሕፃን በትር በብሂለ ታሕት ወላዕል እንበለ አዕርፎ ያንሶሱ። በጊዜ ተወጥነ ነግሀ ቅዳሴ ጸዊም እንተ ኢየሱስ ዘዘኢያሱ አረጋውያን አቅርንት ነቢሮሙ ያቄድሱ ወሕፃን በትር በብሂለ ታሕት ወላዕል እንበለ አዕርፎ ያንሶሱ። አንትሙ አብትረ ዕዝራ። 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 ጽናሕ፣ ወፂኦም ኣለዉ። እሺ። ስጋብ ትመፁ ድገም መሲልካ ኣልደግም። አንትሙ አብትረ ዕዝራ። አንትሙ አብትረ ዕዝራ። አንትሙ አብትረ ዕዝራ። አንትሙ አብትረ ዕዝራ። ዝሓለፈ ዋላ ደግሞ። ወላ ጣዕሚ ይበዙ ድገማ። እሺ። በጊዜ ተወጥነ ነግሀ ቅዳሴ ጸዊም እንተ ኢየሱስ ዘዘኢያሱ አረጋውያን አቅርንት ነቢሮሙ ያቄድሱ ወሕፃን በትር በብሂለ ታሕት ወላዕል እንበለ አዕርፎ ያንሶሱ። በጊዜ ተወጥነ ነግሀ ቅዳሴ ጸዊም እንተ ኢየሱስ ዘዘኢያሱ አረጋውያን አቅርንት ነቢሮሙ ያቄድሱ ወሕፃን በትር በብሂለ ታሕት ወላዕል እንበለ አዕርፎ ያንሶሱ። አንትሙ አብትረ ዕዝራ። አንትሙ አብትረ ዕዝራ። ይኤምኀክሙ ጾም። ይኤምኀክሙ ጾም። ይኤምኀክሙ ጾም። ኢኤ ነው። ይኤምኀክሙ ጾም። ይኤምኀክሙ ጾም። ወካህናተ ወልድ ወአኮ። ወካህናተ ወልድ ወአኮ። ወካህናተ ወልድ ወአኮ። ኣጆኻ፣ ኣጆኻ ፍኖተ ብርሃን ዝሕል ትብል ኣለኻ። ድራር ኣይተደረርካን መስለኒ። እዚኣ ድራር ኢለ መፅየ። አንትሙ አብትረ ዕዝራ። አንትሙ አብትረ ዕዝራ ይኤምኀክሙ ጾም ወካህናተ ወልድ ወአኮ። ማን ነው? እሺ፣ ወካህናተ ወልድ ወአኮ። መልካም። ወካህናተ ወልድ ወአኮ። አንትሙ አብትረ ዕዝራ ይኤምኀክሙ ጾም ወካህናተ ወልድ ወአኮ። ለቀርን ወኢተአምኃ። ለቀርን ወኢተአምኃ። አርምሞ ምስማኮ። አርምሞ ምስባኮ፣ ምስማኮ። ምስማኮ፣ ምስማኮ። አርምሞ ምስማኮ። መልካም። ኣጆኻ። ለቀርን ወኢተአምኃ። ለቀርን ወኢተአምኃ አርምሞ ምስማኮ። እሺ፣ ለቀርን ወኢተአምኃ አርምሞ ምስማኮ። አንትሙ አብትረ ዕዝራ፣ አንትሙ አብትረ ዕዝራ ይኤምኀክሙ ጾም ወካህናተ ወልድ ወአኮ። ለቀርን ወኢተአምኃ አርምሞ ምስማኮ። አንትሙ አብትረ ዕዝራ ይኤምኀክሙ ጾም ወካህናተ ወልድ ወአኮ። ለቀርን ወኢተአምኃ። ወኢተአምኃ አርምሞ ምስማኮ። ወበክ ቀርን። ወበክ አጥብቆ፣ ወበክ ቀርን። ወበክ ቀርን። ወበክ፣ ወበክ። ወበክ ቀርን። ወበክ ወበክ ዘይኮን፣ ወበክ ቀርን። ወበክ ቀርን። ዘጾመ ወልደ አብ አምዐኮ። ዘጾመ ወልደ አብ ወአኮ። አምዐኮ፣ አምዐኮ። ዘጾመ ወልድ አምዐኮ። ዘጾመ ወልደ አብ አምዐኮ። ዘጾመ ወልድ አምዐኮ። ወልደ አብ፣ ወልደ አብ፣ ዘጾመ ወልደ አብ አምዐኮ። ኣጆኻ። ዘጾመ ወልደ አብ አምዐኮ። እሺ፣ ወበክ ቀርን ዘጾመ ወልደ አብ አምዐኮ። አንትሙ አብትረ ቀርን፣ ይኤምኀክሙ ጾም አንትሙ አብትረ ዕዝራ ይኤምኀክሙ ጾም ወካህናተ ወልድ ወአኮ ለቀርን ወኢተአምኀ አርምሞ ምስማኮ። ወበክየ ቀርን ዘጾመ ወልደ አብ አምዐኮ። ጥቀ ያእምር። ጥቀ ያእምር። ዘተዓረኮ። ጥቀ ያእምር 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 ዘተዓረኮ አንትሙ ኢያእመረ ግደፍ ወድ ኢያእመረ ማሕሌተ መልአኮ። ኢያእመረ ማሕሌተ መልአኮ። መልአኮ። መልካም። እሺ። አንትሙ አብትረ ዕዝራ፣ አንትሙ አብትረ ዕዝራ ይኤምኀክሙ ጾም ወካህናተ ወልድ ወአኮ ለቀርን ወኢተአምኀ አርምሞ ምስማኮ። ወበክየ ቀርን ዘጾመ ወልደ አብ አምዐኮ። ጥቀ ያእምር ዘተዓረኮ አርምሞ ነው። ኢያእመረ ማሕሌተ መልአኮ። ኢያእመረ ማሕሌተ መልአኮ። እሺ። ኢያእመረ ማሕሌተ መልአኮ። እሺ፣ መልካም። አንትሙ አብትረ ዕዝራ አብትረ ዕዝራ ይኤምኀክሙ ወካህናተ ለቀርን ወልደ አብ አምዐኮ። ያእምር ዘተዓረኮ አብትረ ዕዝራ ወካህናተ ወልድ ወአኮ ለቀርን ወኢተአምኀ አርምሞ ምስማኮ። ወበክየ ዘጾመ ወልደ አብ አምዐኮ። ጥቀ ያእምር ዘተዓረኮ ኢያእመረ ማሕሌተ መልአኮ። ይኤምኀክሙ ጾም ወካህናተ ወልድ ወአኮ ለቀርን ወኢተአምኀ አርምሞ ምስማኮ። ወበክየ ቀርን ዘጾመ ወልደ አብ አምዐኮ። ጥቀ ያእምር ዘተዓረኮ ኢያእመረ ማሕሌተ መልአኮ። አንትሙ አብትረ ዕዝራ ይኤምኀክሙ ጾም ወካህናተ ወልድ ወአኮ ለቀርን ወኢተአምኀ አርምሞ ምስማኮ። ዘጾመ ወልደ አብ አምዐኮ። ጥቀ ያእምር ዘተዓረኮ ኢያእመረ ማሕሌተ መልአኮ። አንትሙ አብትረ ዕዝራ ይኤምኀክሙ ጾም ወካህናተ ወልድ ወአኮ ለቀርን ወኢተአምኀ አርምሞ ምስማኮ። ቀርን ዘጾመ ወልደ አብ አምዐኮ። ጥቀ ያእምር ዘተዓረኮ ኢያእመረ ማሕሌተ መልአኮ። አንትሙ አብትረ ዕዝራ ይኤምኀክሙ ጾም ወካህናተ ወልድ ወአኮ ለቀርን ወኢተአምኀ አርምሞ ምስማኮ። ወበክየ ቀርን ዘጾመ ወልደ አብ አምዐኮ። ጥቀ ያእምር ዘተዓረኮ ኢያእመረ ማሕሌተ መልአኮ። ይብል ሰንኮሪስ። ይብል ሰንኮሪስ። ይብል ሰንኮሪስ። ጾመ ኢየሱስ ወምልክአም። ጾመ ኢየሱስ ወመልክአም። ይብል ሰንኮሪስ ጾመ ኢየሱስ ወመልክአም። ይብል ሰንኮሪስ ጾመ ኢየሱስ ወምልክአም። ወመልክአም። እሺ። ይብል ሰንኮሪስ ጾመ ኢየሱስ ወመልክአም። ወምልክአም። ሰያፍ። ወመልክአም። አሌ ሎሙ። አሌ ሎሙ። አሌባ። አሌ ሎሙ። አሌ ሎሙ። ለጸናጽላት አርድእት። ለጸናጽላት አርድእት። ይብል ሰንኮሪስ ጾመ ኢየሱስ ወመልክአም። ወምልክአም። ይብል ሰንኮሪስ ጾመ ኢየሱስ ወመልክአም አሌ ሎሙ። አሌ ሎሙ። አሌ ሎሙ ለጸናጽል አርድእት። ለጸናጽላት አርድእት። ለጸናጽላት አርድእት። እሺ፣ መልስ። ይብል ሰንኮሪስ ጾመ ኢየሱስ ወመልክአም። ወመ ዘይኮነስ ወም፣ ወምልክአም። ወም። እሺ፣ ወምልክአም አሌ ሎሙ። አሌ፣ አሌ። አሌ። ዓለም ንዝበሃል ሰብ ናይ ቅብጥሮት እንታይ ኢልካ ትጽውዖ? ኣሌ፣ ሓቀይ? በቃ ሰብ። አሌ ነው፣ አሌ። አሌ ሎሙ፣ ኣጆኻ። አሌ ሎሙ ለጸናጽላት አርድእት። ለጸናጽላት አርድእት። ለጸናጽላት አርድእት። እለ ቀርን እንተ ዕዝራ ወያሬድ ብሑት። ለቀርን። እለ ቀርን እንተ ዕዝራ። ለቀርን እንተ ዕዝራ። እለ ቀርን። እለ ቀርን። እንተ ዕዝራ። እንተ ዕዝራ። ወያሬድ ብሑት። ወያሬድ ብሑት። መልካም፣ መልስ። እሺ። ይብል ሰንኮሬስ። ይብል ሰንኮሬስ ጾመ ኢየሱስ ወምልክአም አሌ ሎሙ ለጸናጽላት። ክልተ ግዜ ወይ ሰለስተ ግዜ እንተተነጊርካ እሞ ክትሕዝ እዩ ዘለካ። ኣሌ፣ ኣጥብቆ እንዶ። አሌ፣ አሌ ሎሙ ለጸናጽላት አርድእት። መልካም። እለ ቀርን እንተ ዕዝራ ወያሬድ ብሑት። እለ ቀርን እንተ ዕዝራ ወያሬድ ብሑት። አዎ፣ ሶስተኛ። እስመ ነዋምያነ ኮኑ። እስመ ነዋምያነ ኮኑ። በጊዜ ማሕሌት ትምህርት። መልካም፣ መልካም፣ መልካም ነው። እስመ ነዋምያነ ኮኑ። በጊዜ ማሕሌት ትምህርት። በጊዜ ማሕሌት ትምህርት። ትምህርት። እሺ። እሺ። ይብል ሰንኮሬስ። ይብል ሰንኮሬስ ጾመ ኢየሱስ ወምልክአም አሌ ነው። አሌ ነው ነበር። መልካም፣ ትክክል። አሌ ሎሙ ለጸናጽላት አርድእት። እለ ለቀርን። እለ ቀርን። እለ ቀርን እንተ ዕዝራ ወያሬድ ብሑት። እስመ ነዋምያነ ኮኑ። እስመ ነዋምያነ ኮኑ። በጊዜ ማሕሌት ትምህርት። በጊዜ ማሕሌት ትምህርት። ወላእካነ ዕዝራ ጸናጽላት። ወላእካነ። ኣጆኻ፣ ወላእካነ ዕዝራ ጸናጽላት። ወላእካነ ዕዝራ ጸናጽላት። ጸናጽላት ከመ ትጉሃን እንጋመ። ከመ ትጉሃን እንጋመ። መልስ። እሺ፣ ከመጀመሪያ ነው። ይብል ሰንኮሬስ ኢልካ መልሶ። ይብል ሰንኮሬስ ጾመ ኢየሱስ ወምልክአም አሌ ሎሙ ለጸናጽላት አርድእት እለ ቀርን እንተ ዕዝራ ወያሬድ ብሑት። እስመ ነዋምያነ ኮኑ። እስመ ነዋምያነ ኮኑ። በጊዜ ትምህርት መልቀይራ፣ በጊዜ ትምህርት ማሕሌት። በጊዜ ትምህርት ማሕሌት። ወላእካነ ዕዝራ ጸናጽላት። ወላእካነ ዕዝራ ጸናጽላት። ከመ ትጉሃን እንጋመ። ከመ ትጉሃን እንጋመ። ቅድመ አምህርት። ቅድመ ምን? ቅድመ አምህርት። ቅድመ አምህርት። አምህርት። ቅድመ አምህርት። አዎ፣ ሀዳፋን። ቅድመ አምህርት ሀዳፋን። ዘአብትር ዐበይት። ዘአብትር ዐበይት። ትክክል። ወላእካነ ዕዝራ ጸናጽላት። ወላእካነ ዕዝራ ጸናጽላት። ከመ ትጉሃን ጸናጽላት። እንጋመ። እንጋመ። ቅድመ አምህርት። እንጋመ ቅድመ አምህርት። ሀዳፋን። ሀዳፋን። ዘአብትር ዐበይት። ዘአብትር ዐበይት። ትክክል። እሺ። እሺ፣ ይብል ሰንኮሬስ ጾመ ኢየሱስ ወምልክአም አሌ ሎሙ ለጸናጽላት አርድእት። እለ ቀርን እንተ እንተ ዕዝራ ወያሬድ ብሑት። እስመ ነዋምያነ ኮኑ በጊዜ ትምህርት ማኅሌት። ወላእካነ። አዎ፣ ወላእካነ ዕዝራ ጸናጽላት። ወላእካነ ዕዝራ ጸናጽላት። ከመ ትጉሃን እንጋመ። ከመ ትጉሃን እንጋመ። ቅድመ አምህርት። ቅድመ አምህርት ሐዳፋን ዘአብትር ዐበይት። እሺ። ይብል ሰንኮሪ። እሺ፣ ቀጥሉ። ይብል ሰንኮሪስ። ጾመ ኢየሱስ መልክዐ ለጸናጽላት አርድእት። ለቀርን ዕዝራ ወያሬድ እስመ ነዋምያነ ኮኑ በጊዜ ማኅሌት። ወላእካነ ሐዳፋን ዐበይት። ይብል ሰንኮሪስ ጾመ ኢየሱስ መልክዐ ሐምሌ ጾሙ ለጸናጽላት አርድእት። እንተ ዕዝራ ወያሬድ በጊዜ ትምህርት ማኅሌት። ወላእካነ ወላእካነ ዕዝራ ከመ ትጉሃን እንጋመ ቅድመ አምህርት ሐዳፋን ዘአብትር ዐበይት። ይብል ሰንኮሪስ ጾመ ኢየሱስ ወምልክዐ አሌ ሎሙ ለጸናጽላት አርድእት። እለ ቀርን እንተ እንተ ዕዝራ ወያሬድ ብሑት። እስመ ነዋምያነ ኮኑ በጊዜ ማኅሌት ትምህርት። በጊዜ ቀይራ። በጊዜ ትምህርት ማኅሌት። በጊዜ ትምህርት ማኅሌት። እስመ ነዋምያነ ኮኑ በጊዜ ትምህርት ማኅሌት። ወላእካነ ዕዝራ፣ በዛ ነው ነበር? ጸናጽላት። አዎ፣ ትክክል ነው። ወላእካነ ዕዝራ ጸናጽላት ከመ ትጉሃን እንጋመ ቅድመ አምህርት ሐዳፋን ዘአብትር ዐበይት። ማን ነው? እሺ፣ ሥላሴ ዲና ኢልና? ሕራይ። ጸናጽለ ወርቅ ሕፃን። ጸናጽለ ወርቅ ሕፃን። መልክዐ እሙ። መልክዐ እሙ። ጸናጽለ ወርቅ ሕፃን መልክዐ እሙ። ቀርን ነሥአ። ቀርን ነሥአ። ጸናጽለ ወርቅ ሕፃን። መልክዐ ማኅሌት አቡነ እስኪ። አዎ፣ መልካም ነው። ጸናጽለ ወርቅ ሕፃን መልክዐ እሙ። ጸናጽለ ወርቅ ሕፃን መልክዐ እሙ። ቀርን ነሥአ። ቀርን ነሥአ። ወለበትረ ዕዝራ አቡሁ። ወለበትረ ዕዝራ አቡሁ። ወለበትረ ዕዝራ አቡሁ። እቲ ቆልዓ ምስ ተወልደ እስቲ መልክዕ ናይ ኣዲኡ ሒዙ ንብሎ ኣለና። ጸናጽለ ወርቅ። ነቦኡ ግን። ጸናጽለ ወርቅ ሕፃን ወመልክዐ እሙ። መልክዐ እሙ። መልክዐ እሙ። መልክዐ እሙ። ቀርን ነሥአ። ቀርን ነሥአ። ወለበትረ ወለበትረ ዕዝራ እኁሁ፣ አቡሁ። ቀርን ነሥአ ወለበትረ ዕዝራ አቡሁ። ጸናጽለ ወርቅ ሕፃን መልክዐ እሙ ቀርን ነሥአ ወለበትረ ዕዝራ አቡሁ። ጸናጽለ ወርቅ ሕፃን መልክዐ እሙ ቀርን ነሥአ ወለበትረ ዕዝራ አቡሁ። ትዛረቡ ኮይትብለኒ ኣይስማዕን ዘሎ። ጸናጽለ ወርቅ ሕፃን፣ ጸናጽለ ወርቅ ሕፃን መልክዐ እሙ ቀርን ነሥአ ወለበትረ ዕዝራ አቡሁ። ጸናጽለ ወርቅ ሕፃን መልክዐ እሙ ቀርን ነሥአ ወለበትረ ዕዝራ አቡሁ። ጸናጽለ ወርቅ ሕፃን መልክዐ እሙ፣ ጸናጽለ ወርቅ ሕፃን መልክዐ እሙ። ጸናጽለ ወርቅ ሕፃን መልክዐ እሙ ቀርን ነሥአ ወለበትረ ዕዝራ አቡሁ። ጸናጽለ ወርቅ ሕፃን መልክዐ እሙ፣ ጸናጽለ ወርቅ ሕፃን፣ ጸናጽለ ወርቅ ሕፃን መልክዐ እሙ ቀርን ነሥአ ወለበትረ ዕዝራ አቡሁ። ጸናጽለ ወርቅ ሕፃን መልክዐ እሙ ቀርን ነሥአ ወለበትረ ዕዝራ አቡሁ። ጸናጽለ ወርቅ ሕፃን መልክዐ እሙ ቀርን ነሥአ ወለበትረ ዕዝራ አቡሁ። ጸናጽለ ወርቅ ሕፃን መልክዐ እሙ ቀርን ነሥአ ወለበትረ ዕዝራ አቡሁ። ድኅረ ልህቀ ወድኅረ ኢልህቀ። ድኅረ ልህቀ ወድኅረ ኢልህቀ። ድኅረ ልህቀ ወድኅረ ኢልህቀ። ወድኅረ ኢልህቀ። እንተ ጾም ታእካሁ። እንተ ጾም ታእካሁ። ድኅረ ልህቀ ወድኅረ ኢልህቀ እንተ ጾም ታእካሁ። ድኅረ ልህቀ ወድኅረ ኢልህቀ እንተ ጾም ታእካሁ። ድኅረ ልህቀ ወድኅረ ኢልህቀ እንተ ጾም ታእካሁ። ጸናጽለ ወርቅ ሕፃን መልክዐ እሙ። ጸናጽለ ወርቅ ሕፃን መልክዐ እሙ ቀርን ነሥአ ወለበትረ ዕዝራ አቡሁ። ድኅረ ልህቀ ወድኅረ ኢልህቀ እንተ ጾም ታእካሁ። ለበትር ፍጹመ። ለበትር ፍጹመ። ኢይመስል አርአያሁ። ኢይመስል አርአያሁ። ለበትር ፍጹመ ኢይመስል አርአያሁ። ለበትር ፍጹመ ኢይመስል አርአያሁ። ጸናጽለ ወርቅ ሕፃን መልክዐ እሙ ቀርን ነሥአ ወለበትረ ዕዝራ አቡሁ። ድኅረ ልህቀ ወድኅረ ኢልህቀ እንተ ጾም ታእካሁ። ለበትር ፍጹመ ኢይመስል አርአያሁ። ወበይነ ዝንቱ ነገር አይደለም። ወበይነ ዝንቱ ናፈቀ። ወበይነ ዝንቱ ናፈቀ። ከመ እምኔሁ። ከመ እምኔሁ። ወበይነ ዝንቱ ናፈቀ ከመ እምኔሁ። ወበእንተ ወበይነ ዝንቱ፣ ወበይነ ዝንቱ ናፈቀ ከመ እምኔሁ። ወበይነ ዝንቱ ናፈቀ ከመ እምኔሁ። ተወልደ በትር እንዘ የሐዝን ናሁ። ተወልደ በትር። ተወልደ በትር። እንዘ የሐዝን ናሁ። ተወልደ በትር እንዘ የሐዝን ናሁ። ወበይነ ዝንቱ ናፈቀ ከመ እምኔሁ። እሺ፣ ወበይነ ዝንቱ ናፈቀ ከመ እምኔሁ። እወ። እሺ። ወበይነ ዝንቱ ናፈቀ ከመ እምኔሁ። ተወልደ በትር፣ ተወልደ በትር እንዘ የሐዝን ናሁ። እንዘ የሐዝን ናሁ። ተወልደ በትር እንዘ የሐዝን ናሁ። ወበይነ ዝንቱ ናፈቀ ከመ እምኔሁ። ወበይነ ዝንቱ ናፈቀ ከመ እምኔሁ። ጸናጽለ ወርቅ ሕፃን መልክዐ እሙ። ጸናጽለ ወርቅ ሕፃን መልክዐ እሙ። ቀርን ነሥአ ወለበትረ ዕዝራ አቡሁ ድኅረ ልህቀ ወድኅረ ኢልህቀ እንተ ጾም ታእካሁ ለበትር ፍጹመ ኢይመስል አርአያሁ ወበይነ ዝንቱ ናፈቀ ከመ እምኔሁ ተወልደ በትር ነው። ተወልደ በትር እንዘ የሐዝን ናሁ። እንዘ የሐዝን ናሁ። እንዘ የሐዝን ናሁ ወበይነ ዝንቱ ናፈቀ ከመ እምኔሁ። መልካም። ጸናጽለ ወርቅ ሕፃን መልክአ እሙ ቀርን ነሥአ ወለበትረ ዕዝራ አቡሁ ድኅረ ልህቀ ወድኅረ ኢልህቀ እንተ ጾም ታእካሁ ለበትር ፍጹመ ኢይመስል አርአያሁ ወበይነ ዝንቱ ናፈቀ ከመ እምኔሁ ተወልደ በትር እንዘ የሐዝን ናሁ ወበይነ ዝንቱ ናፈቀ ከመ እምኔሁ። ጸናጽለ ወርቅ ሕፃን መልክአ እሙ ቀርን ነሥአ ወለበትረ ዕዝራ አቡሁ ድኅረ ልህቀ ወድኅረ ኢልህቀ እንተ ጾም ታእካሁ ለበትር ፍጹመ ኢይመስል አርአያሁ ወበይነ ዝንቱ ናፈቀ ከመ እምኔሁ ተወልደ በትር እንዘ የሐዝን ናሁ ወበይነ ዝንቱ ናፈቀ ከመ እምኔሁ። ጸናጽለ ወርቅ ሕፃን መልክአ እሙ ቀርን ነሥአ ወለበትረ ዕዝራ አቡሁ ድኅረ ልህቀ ወድኅረ ኢልህቀ እንተ ጾም ታእካሁ ለበትር ፍጹመ ኢይመስል አርአያሁ ወበይነ ዝንቱ ናፈቀ ከመ እምኔሁ ተወልደ የሐዝን ናሁ ወበይነ ዝንቱ ናፈቀ ከመ እምኔሁ። ጸናጽለ ወርቅ ሕፃን መልክአ እሙ ቀርን ነሥአ ወለበትረ ዕዝራ አቡሁ ድኅረ ልህቀ ወድኅረ ኢልህቀ እንተ ጾም ታእካሁ ለበትር ፍጹመ ኢይመስል አርአያሁ ወበይነ ዝንቱ ናፈቀ ከመ እምኔሁ ተወልደ በትር እንዘ የሐዝን ናሁ ወበይነ ዝንቱ ናፈቀ ከመ እምኔሁ። ጸናጽለ ወርቅ ሕፃን መልክአ እሙ ቀርን ነሥአ ወለበትረ ዕዝራ አቡሁ ድኅረ ልህቀ ወድኅረ ኢልህቀ እንተ ጾም ታእካሁ ለበትር ፍጹመ ኢይመስል አርአያሁ ወበይነ ዝንቱ ናፈቀ ከመ እምኔሁ ተወልደ በትር እንዘ የሐዝን ናሁ ወበይነ ዝንቱ ናፈቀ ከመ እምኔሁ። ጸናጽለ ወርቅ ሕፃን መልክአ እሙ ቀርን ነሥአ ወለበትረ ዕዝራ አቡሁ ድኅረ ልህቀ ወድኅረ ኢልህቀ እንተ ጾም ታእካሁ ለበትር ፍጹመ ኢይመስል አርአያሁ ወበይነ ዝንቱ ናፈቀ ከመ እምኔሁ ተወልደ በትር እንዘ የሐዝን ናሁ ወበይነ ዝንቱ ናፈቀ ከመ እምኔሁ። ጸናጽለ ወርቅ ሕፃን መልክአ እሙ ቀርን ነሥአ ወለበትረ ዕዝራ አቡሁ ድኅረ ልህቀ ወድኅረ ኢልህቀ እንተ ጾም ታእካሁ ለበትር ፍጹመ ኢይመስል አርአያሁ ወበይነ ዝንቱ ናፈቀ ከመ እምኔሁ ተወልደ በትር እንዘ የሐዝን ናሁ ወበይነ ዝንቱ ናፈቀ ከመ እምኔሁ። ጸናጽለ ወርቅ ሕፃን መልክአ እሙ፣ ጸናጽለ ወርቅ ሕፃን መልክአ እሙ ቀርን ነሥአ ወለበትረ ዕዝራ አቡሁ ድኅረ ልህቀ ወድኅረ ኢልህቀ እንተ ጾም ታእካሁ ለበትር ፍጹመ ኢይመስል አርአያሁ ወበይነ ዝንቱ ናፈቀ ከመ እምኔሁ ተወልደ በትር እንዘ የሐዝን ናሁ ወበይነ ዝንቱ ናፈቀ ከመ እምኔሁ። እሺ፣ ክንውስኽ ዶ እዚ? ክንደይ ሰዓት ኣሎ? 8፣ 8:10። በል እሺ፣ ጸናጽል ወቀርን መያስያን በል። ጸናጽል ወቀርን መያስያን። ጸናጽል ወቀርን መያስያን። ጸናጽል ወቀርን ማኑ? መያስያን፣ መያስያን። ጸናጽል ወቀርን መያስያን። ለእለ ኀቤሆሙ መጽኡ። ለእለ ኀቤሆሙ መጽኡ። ጸናጽል ወቀርን መያስያን። እሺ። ለእለ ከዛ ሲነሳ ጸናጽል ወቀርን መያስያን። ለእለ ኀቤሆሙ መጽኡ። ለእለ ኀቤሆሙ መጽኡ። ጸናጽል ወቀርን መያስያን ለእለ ኀቤሆሙ መጽኡ። አጽዋመ ኢየሱስ ዘጥዕሙ። አጽዋመ ኢየሱስ ዘጥዕሙ። ዘጥዕሙ። አጽዋመ ኢየሱስ ዘጥዕሙ። ጸናጽል ወቀርን መያስያን። ጸናጽል ወቀርን መያስያን። ለእለ ኀቤሆሙ መጽኡ። አጽዋመ ኢየሱስ። አጽዋመ ኢየሱስ ዘጥዕሙ። እሺ። ጸናጽል ወቀርን መያስያን ለእለ ኀቤሆሙ መጽኡ አጽዋመ ኢየሱስ ዘጥዕሙ። መልስ። ጸናጽለ ወርቅ መያስያን። ግደፍ። ጸናጽል ወቀርን ዳ እዚኣ። እሺ። ጸናጽል ወቀርን መያስያን። ጸናጽል ወቀርን መያስያን ለእለ ኀቤሆሙ መጽኡ አጽዋመ ኢየሱስ ዘጥዕሙ። አጽዋመ ኢየሱስ ዘጥዕሙ። ኅብስታተ ማሕሌታተ ዕዝራ። ኅብስታተ ማሕሌተ ዕዝራ። ማሕሌታተ ዕዝራ። ኅብስተ ማሕሌታተ ዕዝራ። ኅብስታተ ማሕሌታተ ዕዝራ። ኅብስተ ነው ይታ? ኅብስታተ። ኅብስታተ ወማሕሌታተ ዕዝራ። ግደፍ። ኅብስታተ ማሕሌታተ ዕዝራ አርምሞ ቤቶሙ። ኅብስታተ ማሕሌታተ ዕዝራ። አርምሞ ቤቶሙ። አርምሞ ቤቶሙ። ኅብስታተ ማሕሌታተ ዕዝራ አርምሞ ቤቶሙ። ኅብስታተ ማሕሌታተ ዕዝራ አርምሞ ቤቶሙ። ጸናጽል ወቀርን መያስያን። ጸናጽል ወቀርን መያስያን ለእለ ኀቤሆሙ መጽኡ አጽዋመ ኢየሱስ ዘጥዕሙ። ኅብስታተ ማሕሌታተ ዕዝራ አርመሙ ቤቶሙ። አርምሞ ቤቶሙ። አርምሞ ቤቶሙ። ከመ ኢያቅርቡ ቅድመ። ከመ ያቀርቡ ቅድመ። ከመ ኢያቅርቡ ቅድመ። ከመ ኢያቅርቡ ቅድመ። ዐጸዉ ዳሽ ኣጆኹም። ከመ ኢያቅርቡ ቅድመ። ቤቶሙ ነው። ዐጸዉ ቤቶሙ። ቤቶሙ። ብልውጥ እያ እኮ፣ ብልውጥ እያ። ከመ ኢያቅርቡ ቅድመ። ዐጸዉ ቤታቶሙ። ዐጸዉ ቤቶሙ። ማኅደሮሙ። መልካም ነው። ዜማ፣ ዜማ፣ ሰመረ ጽቡቕ ዜማ ኢሉ ኣሎ። ዜማ ኣርባዕተ ግበርዋ። ንተነሽ ኣርባዕተ ሰይአኒ ዝቕበሎ። ቤታቶሙ። ያቀርቡ ቅድመ ዐጸዉ። ቤቶም ኢሎም ከማን። ከመ ኢያቅርቡ ማኅደሮሙ። ቅድመ ዐጸዉ። ቤት እኮ ይዕጾ። ዓይኖሙ። ቤት ሆህቶሙ። መልካም፣ ሆህቶሙ፣ መልካም ነው። ከመ ኢያቅርቡ ቅድመ ዐጸዉ። ሆህቶሙ። ሆህቶሙ። መልካም። ጸናጽል ወቀርን መያስያን ለእለ ኀቤሆሙ መጽኡ አጽዋመ ኢየሱስ ዘጥዕሙ። ኅብስታተ ማሕሌታተ ዕዝራ አርምሞ ቤቶሙ። ከመ ኢያቅርቡ ቅድመ ዐጸዉ ሆህቶሙ። ወበትረ ሊቃውንት ቡሩክ። ወበትረ ሊቃውንት ቡሩክ። ለእሊአሆሙ። ለእሊሃሙ። ለእሊአሆሙ። ለእሊአሆሙ። ወበትረ ሊቃውንት ቡሩክ ለእሊአሆሙ። ዝማሜ ኅብስተ። ዝማሜ ኅብስተ። ያበልዖሙ ቀዲሙ። ያበልዖሙ ቀዲሙ። ወበትረ ሊቃውንት ቡሩክ ለእሊአሆሙ። ወበትረ ሊቃውንት ቡሩክ ለእሊአሆሙ። ከዛ ዜማ ነው። ኅብስተ ነው ከዛ ቀጸሉ። ኣየናይ፣ ኣየናይ? መጀመርያ? ጸናጽል ነበር። ጸናጽል ወቀርን። ኣዎ፣ መያስያን። ጸናጽል ወቀርን መያስያን። ለእለ ኀቤሆሙ መጽኡ። ጸናጽል ወቀርን መያስያን ለእለ ኀቤሆሙ መጽኡ አጽዋመ ኢየሱስ ዘጥዑሙ። መልካም። ኅብስታተ ማኅሌታተ ዕዝራ አርምሞ ቤቶሙ። መልካም። ከመ ኢያቅርቡ ቅድመ ዐጸዉ ኆኅቶሙ። ወበትረ ሊቃውንት ቡሩክ ላዕሌሆሙ ነው፣ ላዕሌሆሙ። ለእሊአሆሙ። ለእሊአሆሙ። ወበትረ ሊቃውንት ቡሩክ ለእሊአሆሙ። ምን ነው ኸዛ? ብሎ ነው። ወበትረ ሊቃውንት ቡሩክ ለእሊአሆሙ ብሎ ምንድን ነው የነበረ? ዝማሜ ኅብስተ ያበልዖሙ ቀዲሙ። ዝማሜ ኅብስተ ያበልዖሙ ቀዲሙ። ወበትረ ሊቃውንት ቡሩክ ለእሊአሆሙ። ወበትረ ሊቃውንት ለእሊአሆሙ። ጸናጽል ወቀርን መያስያን ለእለ ኀቤሆሙ መጽኡ አጽዋመ ኢየሱስ ዘጥዑሙ ኅብስታተ ማኅሌታተ ዕዝራ አርምሞ ቤቶሙ ከመ ኢያቅርቡ። ከመ ኢያቅርቡ ቅድመ ዐጸዉ ኆኅቶሙ። ኆኅቶሙ። ወበትረ ሊቃውንት ቡሩክ ለእሊአሆሙ። ዝማሜ ኅብስተ ያበልዖ ቀዲሙ ወበትረ ሊቃውንት ቡሩክ ለእሊአሆሙ። ጸናጽል መልሰሎም ይሓዝዎን መስለኒ። ጸናጽል ነው። ጸናጽል ወወርቅ። ጸናጽል ወቀርን፣ አዎ። ጸናጽል ወቀርን። ጸናጽል ወቀርን መያስያነ። መያስያን። መያስያን። ጸናጽል ወቀርን መያስያን ለእለ ኀቤሆሙ መጽኡ አጽዋመ ኢየሱስ ዘጥዑሙ ኅብስታተ ማኅሌታተ ዕዝራ አርምሞ ቤቶሙ ከመ ኢያቅርቡ ቅድመ ዐጸዉ ኆኅቶሙ ወበትረ ሊቃውንት በትር ለእሊአሆሙ ዝማሜ ኅብስተ ያበልዖ ቀዲሙ። ያበልዖሙ ቀዲሙ። ያበልዖሙ ቀዲሙ ወበትረ ሊቃውንት ቡሩክ ለእሊአሆሙ። ለእሊአሆሙ። እሺ። ጸናጽል ወቀርን መያስያን ለእለ ኀቤሆሙ ኅብስታተ ማኅሌታተ ዕዝራ አርምሞ ቤቶሙ ከመ ኢያቅርቡ ቅድመ ዐጸዉ ኆኅቶሙ ወበትረ ሊቃውንት ቡሩክ ለእሊአሆሙ ዝማሜ ኅብስት ያበልዖሙ ቀዲሙ ለበትረ ሊቃውንት ጸናጽል ወቀርን መያስያን መያስያን ለእለ ኀቤሆሙ ኅብስታተ አጽዋመ ኢየሱስ ዘጥዑሙ ኅብስታተ ማኅሌታተ መያስያን፣ መያስያን። ጸናጽል ወቀርን መያስያን ለእሊአሆሙ መጽኡ አጽዋመ ኢየሱስ ኅብስታተ ማኅሌታተ ዕዝራ ቤቶሙ ከመ ኢያቅርቡ ቅድመ ዐጸዉ ኆኅቶሙ ወበትረ ሊቃውንት ለእሊአሆሙ ዝማሜ ኅብስት ያበልዖሙ ቀዲሙ ወበትረ ሊቃውንት ቡሩክ ለእሊአሆሙ። ጸናጽል ወቀርን መያስያን ለእሊአሆሙ መጽኡ አጽዋመ ኢየሱስ ማኅሌታተ ዕዝራ አርምሞ ቤቶሙ ከመ ኢያቅርቡ ቅድመ ዐጸዉ ኆኅቶሙ ወበትረ ሊቃውንት ቡሩክ ለእሊአሆሙ። ወበትረ ሊቃውንት ቡሩክ ለእሊአሆሙ። ጸናጽል ወቀርን መያስያን ለእሊአሆሙ መጽኡ ኅብስታተ ማኅሌታተ ዕዝራ አርምሞ ቤቶሙ ከመ ኢያቅርቡ ቅድመ ዐጸዉ ኆኅቶሙ ወበትረ ሊቃውንት ለእሊአሆሙ ዝማሜ ኅብስት ያበልዖሙ ቀዲሙ ወበትረ ሊቃውንት ቡሩክ ለእሊአሆሙ። ጸናጽል ወቀርን መያስያን፣ ጸናጽል ወቀርን መያስያን ለእሊአሆሙ መጽኡ አጽዋመ ኅብስታተ ማኅሌታተ ዕዝራ አርምሞ ቤቶሙ ከመ ኢያቅርቡ ኢያጸግቡ ቅድመ ዐጸዉ ወሐውቦቶሙ። ወበትረ ሊቃውንት ቡሩክ ለእሊአሆሙ ዝማሜ ኅብስት ያበልዖሙ። ወበትረ ሊቃውንት ቡሩክ ለእሊአሆሙ መያስያን ወቀርን መያስያን ለእሊአሆሙ መጽኡ አጽዋመ ኢየሱስ ማሕሌታተ ከመ ኢያቅርቡ ቅድመ ዐጸዉ ወሐውቦቶሙ። ወበትረ ሊቃውንት ቡሩክ ለእሊአሆሙ ዝማሜ ኅብስት ያበልዖሙ ቀዲሙ። ወበትረ ሊቃውንት ቡሩክ ለእሊአሆሙ። ጸናጽል ወቀርን መያስያን ለእለ ኀቤሆሙ መጽኡ አጽዋመ ኢየሱስ ዘጥዑሙ ኅብስታተ ማሕሌታተ ዕዝራ አርምሞ ቤቶሙ ከመ ኢያቅርቡ ቅድመ ከመ ኢያቅርቡ ከመ ኢያቅርቡ ቅድመ ዐጸዉ ሆሆቶሙ። ወበትረ ሊቃውንት ቡሩክ ለእሊአሆሙ ዝማሜ ኅብስተ ያበልዖሙ ቀዲሙ። ወበትረ ሊቃውንት ቡሩክ ለእሊአሆሙ። እሺ፣ በኢዐቅም ኀፍራ። በኢዐቅም። በኢዐቅም ኀፍራ። በኢዐቅም ኀፍራ። ጸናጽላተ ወርቅ አእኑስ፣ ሓጺር መወድስ ይውሰዱ። ጸናጽላተ። ጸናጽላተ ወርቅ አእኑስ፣ እተን ኣንሽቲ ጸናጽላት ካብ ልክዕ ንላዕሊ ሓፊረን ማለት እዩ። እንታይ ኮይነን? መን ስለ ዝመጸን? ጸናጽላተ ወርቅ አእኑስ። እሺ፣ ምን ነበር መጀመርታ? በኢዐቅም ኀፍራ። በኢዐቅም ኀፍራ ጸናጽላተ ወርቅ አእኑስ። በኢዐቅም ኀፍራ ጸናጽላተ ወርቅ አእኑስ። በኢዐቅም ኀፍራ ጸናጽላተ ወርቅ አእኑስ። የለን። በኢዐቅም ኀቤሆን በዕለተ መጽአ። ኀቤሆን በዕለተ መጽአ። ጾመ ወልድ ቀሲስ። ጾመ ወልድ ቀሲስ። ኣቦና ደሓን ዶ ውዒልኩም ኢለን ሕፍር ሕፍር ኢለን ማለት እዩ። እሺ። ጾመ ወልድ ቀሲስ ነው። አዎ። በኢዐቅም ኀፍራ ጸናጽላተ ወርቅ አእኑስ። በኢዐቅም ኀፍራ ጸናጽላተ ወርቅ አእኑስ። ኀቤሆን በዕለተ መጽአ። ኀቤሆን በዕለተ መጽአ። ጾመ ወልድ ቀሲስ። ኀቤሆን በዕለተ መጽአ ጾመ ወልድ ቀሲስ። በኢዐቅም ኀፍራ ጸናጽላተ ወርቅ አእኑስ። ኀቤሆን በዕለተ መጽአ ጾመ ወልድ ቀሲስ። እሺ። በኢዐቅም ኀፍራ ጸናጽላተ ወርቅ አእኑስ። ኀቤሆን በዕለተ መጽአ ጾመ ወልድ ቀሲስ። ኣለኹም ዶ መለስ። በኢዐቅም ኀፍራ ጸናጽላተ ወርቅ አእኑስ። ኀቤሆን በዕለተ መጽአ ጾመ ወልድ ቀሲስ። ጾመ ወልድ ቀሲስ። በኢዐቅም ኀፍራ ጸናጽላተ ወርቅ አእኑስ። ኀቤሆን በዕለተ መጽአ ጾመ ወልድ ቀሲስ። በኢዐቅም ኀፍራ ጸናጽላተ ወርቅ አእኑስ። ኀቤሆን በዕለተ መጽአ ጾመ ወልድ ቀሲስ። በኢዐቅም ኀፍራ ጸናጽላተ ወርቅ አእኑስ። ኀቤሆን በዕለተ መጽአ ጾመ ወልድ ቀሲስ። ኀቤሆን ቀሲስ። በኢዐቅም ኀፍራ ጸናጽላተ ወርቅ አእኑስ። ኀቤሆን በዕለተ መጽአ ጾመ ወልድ ቀሲስ። እሺ፣ ካብ ማሕበር ከኣ ሕጂ ሓንቲ ንመንክር ትኸውን ቅኔ ቤት ምረጹሉ። ክ የንታ ክ። መልካም ነው። ኣለኻ ዶ መንክር? እኒሀ። እሺ፣ መንክር እሞ በል። መንክር፣ መንክር ሶሙሶን። መንክር፣ መንክር። አዎ፣ መንክር ሶሙሶን። መንክር ምን የታ? መንክር ደንገጸ በሎ ደሓን። መንክር ደንገጸ። መንክር ደንገጸ። መንክር ደንገጸ። መንክር፣ እሺ፣ መንክር ሰምዐ በሎ። መንክር ሰምዐ። መንክር ሶምሶን እንዶ በሎ ወይ ጽቡቕ እዩ። መንክር ሶምሶን። መንክር ሰምሶን። መንክር ሰምሶን። ሶምሶን። ምን ኸዛስ? ኣዎ፣ ሶምሶን፣ ሶምሶን። መንክር ሶምሶን። መንክር ሶምሶን። መንክር ሶምሶን። እንተ ይትበሃል ብሩክ። እንተ ይትበሃል ብሩክ። ብሩክ። እንተ ይትበሃል ብሩክ መንክር ሶምሶን። እንተ ይትበሃል ብሩክ። መንክር ሶምሶን እንተ ይትበሃል ብሩክ። ተወልደ። ተወልደ። በብስራተ ዝንቱ። ተወልደ በብስራተ ዝንቱ። ሰሎሞን መልአክ። ሰሎሞን መልአክ። ተወልደ፣ ተወልደ። በብስራተ ዝንቱ። ተወልደ በብስራተ ዝንቱ ሰሎሞን መልአክ። ሰሎሞን መልአክ መንክር ሶምሶን እንተ ይትበሃል ብሩክ ተወልደ፣ ተወልደ በብስራተ ዝንቱ ሰሎሞን መልአክ። መንክር ሶምሶን እንተ ይትበሃል ብሩክ ተወልደ፣ ተወልደ በብስራተ ዝንቱ ሰሎሞን መልአክ። መንክር ሶምሶን እንተ ይትበሃል ብሩክ ተወልደ በብስራተ ዝንቱ ሰሎሞን መልአክ። መንክር ሶምሶን እንተ ይትበሃል ብሩክ ተወልደ በብስራተ ዝንቱ ሰሎሞን መልአክ። ተወልደ በብስራተ ዝንቱ። መንክር ሶምሶን እንተ ይትበሃል ብሩክ ተወልደ በብስራተ ዝንቱ ሰሎሞን መልአክ። መንክር ተወልደ በብስራተ፣ መንክር ሶምሶን እንተ ይትበሃል ብሩክ ሰሎሞን መልአክ። መንክር ሶምሶን እንተ ይትበሃል ብሩክ ተወልደ ሶምሶን እንተ ይትበሃል ብሩክ። መንክር ሶምሶን እንተ ይትበሃል ብሩክ ተወልደ በብስራተ ዝንቱ ሰሎሞን መልአክ። እሺ። መንክር ሶምሶን እንተ ይትበሃል ብሩክ ተወልደ በብስራተ ዝንቱ ሰሎሞን መልአክ። ሞያ ሎማዓንቲ ዶ ይገበረልኩም ዋላ ጽባሕ? ማሕበር ፈቃድኩም እዩ። ይበዝሓኩም ድዩ ኣምሓርኛ ሞያ እንተበልናዮ? ወይስ ዘርኢ ክትመልሱ? ተዝንገር ምሓሸ፣ ጽባሕ ካልእ ናይ ጽባሕ መደብ ንገበር። ኩልኹም ድዩ? ወይ እንታይ ወይ ፍርቂ ይከኣል፣ ፍርቂ ወይ ከዓ ንገብሮ ግዜ ተዘይሃልዩ። ፍርቂ፣ ክንደይ ፍርቂ። ግዜ? ፍርቂ ሰዓት ድዩ ዘለና? በሉ፣ ደሓን። ሕጂ ዋላ ፍርቀን ንገብረን እሞ ሕጂ ፍርቀን ደሓን። ከዓ ጽባሕ። ደሓን፣ 1 ሰዓት ውስኽ ኣቢልና ሎማዓንቲ። በሉ፣ በሉ፣ ደሓን። ሓንቲ ህንፂሃን እንትንን እሞ ንግበር። ሽዑ ክነብሎ ኢና፣ ደሓን ክንብሎ ኢና እንተዘይደቂስኩም። እሺ። ጾመ ወልድ ወምልክአም በል። ጾመ ወልድ ወምልክአም። ጾመ ወልድ ወምልክአም። ዘበትረ ማህሌት መነኖ። ዘበትረ ማህሌት መነኖ። ሕዝዎ ብደንብ ጌርኩም፣ ህንፂሃ እዩ። እሺ። እሺ። ጾመ ወልድ ወምልክአም። ጾመ ወልድ ወምልክአም። ጾመ ወልድ ወምልክአም። ጾመ ወልድ ወምልክአም። ዘበትረ ማህሌት መነኖ። ዘበትረ ማህሌት መነኖ። ኢይሰምዕ እንተ ይጼውዖ። ኢይሰምዕ እንተ ይጼውዖ። ኣዎ፣ እንተ ይጼውዖ። ኢይሰምዕ እንተ ይጼውዖ። ይጼ፣ እንተ ይጼውዖ። እንተ ይጼውዖ፣ እንተ ይጼውዖ። ህልወ መካኖ። ህልወ መካኖ። መልስ። እሺ፣ ህልወ መካኖሙ። ጾመ ወልድ ወመልክአም ዘበትረ ማሕሌት መነኖ። ዘበትረ ማሕሌት መነኖ ኢይሰምዕ እንተ ይጼውዖ ሀለወ ህልወ መካኖ። ሀለወ መካኖ። ህልወ፣ ህልወ። ህልወ መካኖ። ጾመ ወልድ ምልክአም ዘበትረ ማሕሌት ወምልክአም። ጾመ ወልድ ወምልክአም። ጾመ ወልድ ወምልክአም ዘበትረ ማሕሌት፣ ጾመ ወልድ ወምልክአም ዘበትረ ማሕሌት መነኖ። መነኖ። ዘበትረ ማሕሌት መነኖ ኢይሰምዕ እንተ ይጼውዖ ህልወ መካኖ። መካኖ። ህልወ መካኖ። ጾመ ወልድ ወምልክአም ዘበትረ ማሕሌት መካኖ ኢይሰምዕ እንተ ይጼውዖ ህልወ መካኖ። ጾመ ወልድ ወመልክአም ዘበትረ ማሕሌት መነኖ ኢይሰምዕ እንተ ይጼውዖ ህልወ መካኖ። ጾመ ወልድ ወመልክአም በትረ ማሕሌት መነኖ ኢይሰምዕ እንተ ይጼውዖ ህልወ መካኖ። ጾመ ወልድ ጾመ ወልድ ወመልክአም በትረ ማሕሌት መነኖ ኢይሰምዕ እንተ ይጼውዖ ህልወ መካኖ። እንተ ይጼውዖ ጾመ ወልድ ወመልክአም በትረ ማሕሌት መነኖ ኢይሰምዕ እንተ ይጼውዖ ህልወ መካኖ። እሺ፣ እምቅድመ ይትወሃዋህ በትር በል፣ መልስ፣ መልስ እሞ፣ መልስ፣ እሺ። ወመልክአም ዘበትረ ማሕሌት መነኖ ኢይሰምዕ እንተ ይጼውዖ ህልወ መካኖ። እምቅድመ ይትወሃዋህ በትር። እምቅድመ ይትወሃዋህ በትር። በቤተ ጸናጽል ገብር። በበትረ ጸናጽል። በቤተ ጸናጽል ገብር። በቤተ ጸናጽል ገብር። እምቅድመ ይትወሃዋህ በትር በቤተ ጸናጽል ገብር። ሐዋርያት ከበበ ማለት እዩ። Okay። መጀመርታ። እምቅድመ ይትወሃዋህ በትር። እምቅድመ ይትወሃዋህ በትር በቤተ ጸናጽል ገብር። በቤተ ጸናጽል ገብር። ይትወሃዋህ በትር። ይትወሃዋህ በትር። ለባሕቲቱ። ለባሕቲቱ። በቤተ ጾመ ወልድ ኄር። በቤተ ጾመ ወልድ ኄር። ኄር። በቤተ ጾመ ወልድ ኄር። እምቅድመ ነው ነበር፣ እምቅድመ ይትወሃዋህ። እምቅድመ ይትወሃዋህ በትር። እምቅድመ ይትወሃዋህ በትር በቤተ ጸናጽል ገብር። እምቅድመ ይትወሃዋህ በትር በቤተ ጸናጽል። እምቅድመ ይትወሃዋህ በትር። እምቅድመ ይትወሃዋህ በትር በቤተ ጸናጽል ገብር ይትወሃዋህ በትር ለባሕቲቱ በቤተ ጾመ ወልድ ኄር። መልካም። እምቅድመ ይትወሃዋህ በትር በቤተ ጸናጽል ገብር ይትወሃዋህ በትር ለባሕቲቱ በቤተ ጾመ ወልድ ኄር። ይበል። ማሕበር በሉ። እምቅድመ ይትወሃዋህ በትር በቤተ ጸናጽል ገብር ይትወሃዋህ በትር ለባሕቲቱ በቤተ ጾመ ወልድ ኄር። እምቅድመ ይትወሃዋህ በትር ጸናጽል ገብር ይትወሃዋህ በትር ለባሕቲቱ በቤተ ጾመ ወልድ ኄር። እምቅድመ ይትወሃዋህ በትር በቤተ ይትወሃዋህ በትር በቤተ ጸናጽል ገብር ይትወሃዋህ በትር ለባሕቲቱ በቤተ ጾመ ወልድ ኄር። ይትወሃዋህ በትር በቤተ ጸናጽል ግደፍ። እምቅድመ ይትወሃዋህ ከይጠበበ። ቅድመ ይትወሃዋህ በትር በቤተ ጸናጽል ቅድመ ይትወሃዋህ በትር ኄር። በቤተ ጸናጽል ገብር ይትወሃዋህ በትር ለባሕቲቱ በቤተ ጾመ ወልድ ኄር። ኄር። እምቅድመ ይትወሃዋህ በትር በቤተ ጸናጽል ገብር ይትወሃዋህ በትር ይትወሃዋህ፣ አጥብቆ፣ አጥብቆ። ይትወሃዋህ በትር ለባሕቲቱ በቤተ ጾመ ወልድ ኄር። ጾመ ኢየሱስ መምህር። ጾመ ኢየሱስ መምህር። ሙሉአ ጸጋ ወክብር። ሙሉአ ጸጋ ወክብር። አፉሁ ከሠተ። አፉሁ ከሠተ። ወመሀሮሙ። አፉሁ ከሠተ ወመሀሮሙ። ለአርዳኢሁ አብትር። ወመሀሮሙ፣ ከዛ ወመሀሮሙ ለአርድእት ለአርዳኢሁ አብትር። ለአርዳኢሁ አብትር። ለአርዳኢሁ። እሺ። ጾመ ወልድ፣ ጾመ ወልድ። እሺ፣ ደሓን። ጾመ ኢየሱስ መምህር። ጾመ ኢየሱስ መምህር። ሙሉአ ጸጋ ወክብር። ሙሉአ ጸጋ ወክብር። አፉሁ ከሠተ። አፉሁ ከሠተ። ወመሀሮሙ። ወመሀሮሙ። ለአርዳኢሁ አብትር። ለአርዳኢሁ አብትር። ጾመ ኢየሱስ መምህር ሙሉአ ጸጋ ክብር አፉሁ ከሠተ ወመሀረ ነው። ወመሀረ ለአርዳኢሁ ወመሀሮሙ። ወመሀሮሙ ለአርዳኢሁ አብትር። ጾመ ኢየሱስ መምህር ሙሉአ ጸጋ ወክብር አፉሁ ከሠተ ወመሀሮሙ ለአርዳኢሁ አብትር። ጾመ ኢየሱስ መምህር ሙሉአ ጸጋ ወክብር አፉሁ ከሠተ ወመሀሮሙ ለአርዳኢሁ አብትር። ጾመ ኢየሱስ መምህር ሙሉአ ጸጋ ወክብር አፉሁ ከሠተ ወመሀሮሙ ለአርዳኢሁ አብትር። ጾመ ኢየሱስ መምህር ሙሉአ ጸጋ ወክብር አፉሁ